ຄົນລາວຝາກເຖິງຄົນລາວທີ່ຈະມາທຳງານໃນເມືອງໄທ ປະເທດໄທ ໃຫ້ຄິດໃຫ້ດີກ່ອນ. ຫາກວ່າຄຸນທຳໄມ່ໄດ້ ຫຼື ຄິດໄມ່ເປັນ ກໍຄືຄຸນໄມ່ຕ້ອງມາທຳງານໃນເມືອງໄທ. ໄປຮັບຊົມມຸມມອງສາວລາວທີ່ຝາກເຖິງຄົນລາວພ້ອມໆກັນເລີຍ. ຂ້ອຍເຫັນຄລິບຫຼາຍເນາະ ແບບວ່າຄົນທີ່ໄປທຳງານໃນໄທ ມີຫຍັງຢາກບອກຄົນທີ່ກຳລັງຈະໄປທຳງານບໍ່? ຢ່າງແລກເລີຍເນາະ ກໍຄືຢ່າຫຼົງໄຫຼໃນໄຟແສງສີນະທຸກຄົນ. ເຮົາໄປທຳງານເດີ ທ່ຽວໄດ້ ແຕ່ວ່າຮູ້ຈັກເກັບ ບໍ່ແມ່ນທ່ຽວຈົນແບບບໍ່ຮູ້ຈັກເກັບຕັງເດີ. ແລ້ວກະຖ້າເຈີງານບໍ່ດີໃຫ້ປ່ຽນ ບໍ່ໃຫ້ທົນ ຂັ້ນຕ່ຳກໍຄື 9,000 ຂຶ້ນໄປ ເຖິງ 10,000 ກວ່າບາດເດີ. ຖ້າຕ່ຳກວ່ານັ້ນ ແນະນຳໃຫ້ປ່ຽນງານເດີ ເພາະວ່າເຈົ້ານາຍດີໆຍັງມີເຍອະ. ເຮັດໄປນານເປັນປີ ເຈົ້ານາຍກໍບໍ່ເຫັນຄ່າ ເຈົ້ານາຍກໍບໍ່ເພີ່ມເງິນເດືອນຈັ່ງຊີ້ ແນະນຳໃຫ້ປ່ຽນເດີ ບໍ່ໃຫ້ທົນເດີ. ເພາະວ່າສ່ວນມາກແລ້ວຄົນໄທຈະໃຈດີເດີ. ຖ້າເຮົາຂະຫຍັນ ຮູ້ຈັກອົດທົນ ຮູ້ຈັກແບບປັບໂຕຈັ່ງຊີ້ນະ ງານບໍ່ເປັນກໍຮູ້ຈັກປັບໂຕ. ຢາກໄດ້ເງິນເດືອນແພງໆ ຕ້ອງເຮັດໂຕເອງໃຫ້ເກັ່ງຂຶ້ນນະທຸກຄົນ. ເຮັດໂຕເອງໃຫ້ເກັ່ງຂຶ້ນເລື້ອຍໆ ບໍ່ແມ່ນເງິນເດືອນແຄ່ນີ້ ฉัນກໍຈະເຮັດແຄ່ນີ້. ເຂົາກໍຈະຮັບຄົນທີ່ເກັ່ງກວ່າເຂົ້າມາແທນເຮົາເນາະ. ເຮັດງານຫຼາຍກວ່າໜ້າທີ່ທີ່ເຂົາມອບເຂົ້າມາ. ແລ້ວກະຢ່າເວົ້າທຸກຢ່າງກັບເພື່ອນຮ່ວມງານ ເພາະວ່າເວລາເຂົາຢູ່ກັບເຮົາ ເຂົາເຫັນເຮົາເປັນພັນທະມິດ, ແຕ່ຖ້າເຮົາຫັນຫຼັງປຸບ ເຮົາຈະເປັນຄົນທີ່ເຂົານິນທາ. ແລ້ວກະຢ່າຝາກຕັງກັບບ້ານຈົນໝົດ ເພາະວ່າຖ້າເຮົາຕົກອັບ ບໍ່ມີຕັງກັບບ້ານມາ ເຮົາຈະບໍ່ມີເງິນໃຊ້ເດີ, ໃຫ້ເກັບໄວ້ບ້າງ. ແລະອີກຢ່າງໜຶ່ງທີ່ສຳຄັນກໍຄື ອາຍຸຍັງໜ້ອຍ ຢ່າຄິດວ່າອາຍຸຍັງໜ້ອຍ ທ່ຽວກິນໄປວັນໆ ດຽວກໍຄ່ອຍເກັບ ດຽວກໍຈັ່ງຄ່ອຍຫາ. ຊິບອກວ່າອາຍຸຍັງໜ້ອຍໃຫ້ລີບເກັບລີບຫາໃນຕອນທີ່ເຮົາແຂງແຮງ. ຖ້າແບບເຮົາອາຍຸເລີ່ມເຍອະ ຫຼືວ່າເຮົາມີພາລະເຂົ້າມາ ໃນຕອນນັ້ນແຫຼະ ເຮົາຊິເກັບຍາກ ແລ້ວກະບັນຫາຫຼາຍໆຢ່າງຊິແຖມເຂົ້າມາ. ແລະຈະບອກວ່າສູ້ໆນະທຸກຄົນ, ຢາກໄດ້ເງິນເດືອນແພງ ຢາກເກັບຕັງໃຫ້ຫຼາຍໆ ກະພັດທະນາເຈົ້າຂອງໃຫ້ດີຂຶ້ນເລື້ອຍໆເດີ. ບອກໄດ້ເລີຍວ່າເລີດແຮງທ່ານຜູ້ຊົມ ກ່ຽວກັບສາວລາວທີ່ວ່າແນະນຳຄົນລາວກ່ອນທີ່ຈະເຂົ້າມາທຳງານໃນເມືອງໄທ ປະເທດໄທ ກໍເປັນຄວາມຮູ້ ເປັນແນວທາງໃຫ້ກັບຄົນລາວຫຼາຍດີຫຼາຍໃນຄລິບວິດີໂອນີ້. ໜຶ່ງ ກໍຄືເມື່ອຄຸນເຂົ້າມາທຳງານໃນເມືອງໄທ ປະເທດໄທ ຢ່າຫຼົງໄຟແສງສີ, ທ່ຽວຫຼິ້ນກິນໄດ້ບ້າງ ແຕ່ບາງຄັ້ງຄາວ ແຕ່ຢ່າທຸກວັນນັ້ນເອງເນາະ. ສອງມາກໍຄືສາວລາວເພິ່ນແນະນຳໃຫ້ ຖ້າວ່າງານທີ່ຄຸນໄປທຳຫັ້ນມັນບໍ່ດີເນາະ ກໍໃຫ້ປ່ຽນເນາະ ບໍ່ໃຫ້ທົນເນາະ. ແລ້ວກະແຮງງານຂັ້ນຕ່ຳເນາະ ຢ່າໃຫ້ຕ່ຳກວ່າ 9,000 ຕົ້ນ 10,000 ບາດຂຶ້ນໄປກະເປັນການດີ. ທຳງານໄປເປັນປີ 2 ປີເນາະ ບໍ່ມີໂບນັດ ເງິນເດືອນໄມ່ຂຶ້ນ ກະແນະນຳໃຫ້ປ່ຽນເລີຍເນາະ. ສາວລາວເພິ່ນກໍບອກວ່າ ແຮງງານດີໆ ເຈົ້ານາຍດີໆ ຄົນໄທມີເຍອະທ່ານຜູ້ຊົມເນາະ. ເພາະໃນປະເທດໄທ ເມືອງໄທນີ້ ກໍມີບາງວຽກບາງງານ ມີບາງເຈົ້ານາຍທີ່ໄມ່ດີກໍມີຄັບ ແຕ່ໄມ່ເຍອະ. ບອກໄດ້ເລີຍວ່າສ່ວນເຍອະນີ້ຄືມີແຕ່ເຈົ້ານາຍດີໆ ໃຈດີ. ແຕ່ໃນມຸມທີ່ແສງຄິດວ່າໃນປັດຈຸບັນນີ້ ເມືອງໄທ ປະເທດໄທ ແຮງງານຂັ້ນຕ່ຳຂອງປະເທດໄທໜ້າຈະເປັນ 10,000 ບາດຂຶ້ນໄປ. ເປັນອີກໜຶ່ງຄຳແນະນຳທີ່ດີນະທ່ານຜູ້ຊົມເນາະ. ວຽກງານໃນປະເທດໄທມີເຍອະມາກມາຍກ່າຍກອງເນາະ, ຄຸນສາມາດເລືອກໄດ້ເລີຍເນາະ ຈະທຳງານຕົວໃດເນາະ. ແລະສາມມາກໍຄື ຢ່າເວົ້າທຸກຢ່າງກັບເພື່ອນຮ່ວມງານເນາະ. ອັນນີ້ເປັນສິ່ງໜຶ່ງ ບໍ່ວ່າຈະເປັນທາງຝັ່ງລາວຝັ່ງໄທນີ້ກໍສາມາດໃຊ້ງານໄດ້ເນາະ ກ່ຽວກັບຄຳແນະນຳຕົວນີ້ເນາະ. ແບບ ໂອ້ ເຮົາມີຫຍັງພູດໝົດເປືອກມາເລີຍ ລົມມາເລີຍ ເຂົ້າຫູເຮົາເບິດເນາະ. ກໍລະນີວ່າຜິດຖຽງກັນມານີ້ ໂອ້ ເຂົາກໍຈະມາເປີດເຜີຍຄວາມລັບຂອງເຮົານັ້ນເອງເນາະ. ແລະຂໍ້ທີຫ້າເນາະ ໄມ່ຄິດວ່າສາວລາວທ່ານນີ້ຈະຄິດໄດ້ທ່ານຜູ້ຊົມ. ໂອ້ ແນະນຳໄດ້ດີມາກເນາະ, ອາຍຸຍັງນ້ອຍເນາະ ໃຫ້ຮີບເກັບຮີບຫາເນາະ. ໄມ່ໃຊ່ວ່າ ໂອ້ ດຽວຄ່ອຍເກັບຕອນເຖົ້າຕອນແກ່ ດຽວໄມ່ມີແຮງທຳເນາະ. ໂອ້ ບອກເລີຍເລີດເນາະ ຄຳນີ້ເນາະ. ແລະທີ່ວ່າດີແລ້ວກໍເລີດໄປກວ່ານັ້ນອີກທ່ານຜູ້ຊົມ ກໍຄືຢາກໄດ້ເງິນເຍອະໆ. ຫາກວ່າຄຸນເນາະ ຊິມາທຳງານໃນເມືອງໄທ ຢາກໄດ້ເງິນເຍອະໆເນາະ ຕັງຫຼາຍໆເນາະ ໃຫ້ພັດທະນາຕົວເອງໃຫ້ດີຂຶ້ນເລື້ອຍໆເນາະ. ເພາະວ່າເງິນເດືອນ 20,000 ນີ້ ທຳງານລະດັບເງິນເດືອນ ຄືກັບທຳງານເງິນເດືອນ 50,000 ແສນບາດເນາະ. ເຮັດເຈົ້ານາຍເຫັນວ່າ ໂອ້ ຄົນທຳງານນີ້ພັດທະນາຂຶ້ນເລື້ອຍໆ ພັດທະນາຂຶ້ນເລື້ອຍໆ ເງິນເດືອນຄຸນກໍຈະພຸ່ງປີດຂຶ້ນຕາມເລີຍ. ອັນນີ້ເປັນຄຳແນະນຳອີກໜຶ່ງຢ່າງທີ່ວ່າສາວລາວໃຫ້ຄຳແນະນຳໄດ້ດີຫຼາຍ ເລີດແຮງ. ໄປຮັບຊົມມຸມມອງໜຸ່ມລາວບ້າງ. ໄປລາຍງານໂຕພີ່ນ້ອງ, ລາຍງານໂຕ 90 ວັນ ຄົບຮອບ 3 ເດືອນແລ້ວ, 90 ວັນໄປລາຍງານໂຕເທື່ອໜຶ່ງ. ຄລິບນີ້ຝາກໄປຮອດອ້າຍນ້ອງຄົນລາວທຸກຄົນທີ່ມາເຮັດວຽກຢູ່ປະເທດໄທ. ສຳລັບໃຜທີ່ຍັງບໍ່ທັນມີບັດ MOU ພາກັນໄປເຮັດສາ, ມັນດີຕໍ່ໂຕເຮົາເອງ. ເຮັດບັດແລ້ວ ໄດ້ບັດແລ້ວ ບໍ່ຈຳເປັນຕ້ອງນັ່ງລົດໄກ, ນັ່ງລົດຈາກກຸງເທບໄປໜອງຄາຍເພື່ອໄປປ້ຳບັດ. ບໍ່ຈຳເປັນຕ້ອງເສຍເງິນຄ່າປ້ຳບັດ, ປ້ຳຟຣີ, ລາຍງານໂຕຟຣີ, ເສຍແຄ່ຄ່າລົດ. ຄືຂ້ອຍນີ້ ຂ້ອຍນັ່ງລົດໄປ IT ສະແຄ ຫຼັກ 4 ເສຍຄ່າວິນ 30 ບາດ, ໄປກັບກໍ 60 ບາດ, ລວມກິນຢາກເບິດຢູ່ປະມານ 100 ໜຶ່ງ 100 ກວ່າບາດ. ພວກເຈົ້າໄປຕໍ່ບັດ ໄປປ້ຳບັດຢູ່ໜອງຄາຍ, ນັ່ງລົດຈາກກຸງເທບໄປເສຍເປັນພັນສອງພັນ. ເພາະສະນັ້ນ ບໍ່ທັນມີບັດ ພາກັນໄປເຮັດ ມັນດີ ປອດໄພ. ຊ່ວງນີ້ກໍເປັນຊ່ວງລະດູຝົນອີກ, ນັ່ງລົດໄກ ມີໂອກາດເກີດອຸບັດຕິເຫດ, ມັນອັນຕະລາຍ. ພາກັນໄປເຮັດບັດແລ້ວມັນຊິດີ. ບໍ່ຕ້ອງໄປລາຍງານໂຕໄກ, ບໍ່ຕ້ອງໄປປ້ຳບັດໄກ, ບໍ່ຕ້ອງເສຍເງິນຄ່າປ້ຳບັດ, ປ້ຳບັດຟຣີ. ນັ່ງລົດກະແປັບດຽວຢູ່ກັບກຸງເທບ ລາຍງານໂຕ. ສິ່ງແລກເຮົາທີ່ເພິ່ນແນະນຳກໍຄື ຄຸນຕ້ອງໄປທຳ MOU ນັ້ນເອງ ທ່ານຜູ້ຊົມເນາະ, ບັດແຮງງານນັ້ນແຫຼະເນາະ. ກໍຄືເມື່ອຄຸນເຮັດ MOU ແລ້ວກໍຈະມີຄວາມສະດວກສະບາຍເນາະ, ບໍ່ຈຳເປັນຕ້ອງໄປປ້ຳບັດ ປ້ຳອີ່ຫຍັງຢູ່ໄກນັ້ນເອງເນາະ, ມາຈາກກຸງເທບມາໜອງຄາຍຫຍັງຕ່າງໆເນາະ, ເພາະວ່າມັນລຳບາກເນາະ. ແລ້ວກໍບໍ່ຈຳເປັນຕ້ອງໄປລາຍງານໂຕໄກ ເມື່ອຄຸນມີ MOU ກໍເປັນອີກໜຶ່ງຄຳແນະນຳທີ່ດີຫຼາຍເນາະ ສຳລັບແຮງງານລາວທີ່ຄິດຈະມາທຳງານໃນເມືອງໄທ ປະເທດໄທ ໃນຄຳແນະນຳຈາກຄົນລາວຕົງໆ. ກໍລະນີວ່າຄຸນບໍ່ມີບັດແຮງງານ ໄມ່ມີໜັງສືຫຍັງຕ່າງໆນີ້ ກໍຈະຫຼົບໆ ຊ່ອນໆ ລຳບາກເນາະ. ການທຳງານກໍຄືໄມ່ເຕັມສະປີດ. ຖ້າຄຸນໄມ່ມີເອກະສານເນາະ ໄມ່ມີ MOU ໄມ່ມີໜັງສືຜ່ານແດນຕ່າງໆ ເຂົ້າມາທຳງານໃນເມືອງໄທ ກໍຄື ໜຶ່ງ ຈະສ້າງຄວາມເສື່ອມເສຍໃຫ້ກັບປະເທດລາວ ວ່າ ໂອ້ ຄົນລາວເປັນແບບນີ້ເລີເນາະ ເຂົ້າມາທຳງານເນາະ. ສອງມາກໍຄືຄຸນໃຊ້ຊີວິດລຳບາກເນາະ ຫຼົບໆ ຊ່ອນໆ ຢູ່ ກົວຕຳຫຼວດຈະຈັບນັ້ນເອງເນາະ. ຄຳແນະນຳນີ້ເປັນຄຳແນະນຳດີຫຼາຍເນາະ, ກ່ອນຄຸນຈະມາທຳງານໃນເມືອງໄທ ກໍຄືແນະນຳໃຫ້ໄປທຳບັດແຮງງານ MOU ແລ້ວກໍຈະສະດວກສະບາຍຜ່າເຜີຍເນາະ. ທຳງານແບບຕຳຫຼວດມາກໍໄມ່ກົວ ໄມ່ຕ້ອງແລ່ນ ໄມ່ຕ້ອງວິ່ງໜີນັ້ນເອງເນາະ. ແລ້ວກໍໄມ່ຈຳເປັນຕ້ອງໄປປ້ຳບັດໄກ ຢູ່ໜອງຄາຍເນາະ, ຢູ່ກຸງເທບກໍສາມາດປ້ຳໄດ້ໃນເມື່ອຄຸນມີບັດແຮງງານເນາະ. ອັນນີ້ເປັນອີກໜຶ່ງຄຳແນະນຳທີ່ດີຫຼາຍ. ໄປຮັບຊົມມຸມມອງສາວລາວອີກຄົນ. ເປັນຕາຢ້ານ ແຕ່ວ່າກໍຢາກຝາກເລື່ອງໜຶ່ງ ຖ້າຄົນລາວທີ່ຢາກມາທຳງານຢູ່ປະເທດໄທເນາະ ກໍຄື ໜຶ່ງ ເປັນຄົນຂະຫຍັນ ອົດທົນ ຊື່ສັດ ສິ່ງສຳຄັນ. ແມ່ນ ຄົນໄທເພິ່ນມັກຄົນຊື່ສັດ ບໍ່ຕ້ອງໄປລັກເລັກຂະໂມຍນ້ອຍເນາະ. ຄືເຮົາເຫັນໃນຂ່າວ ກໍຄືບອກຕົງໆວ່າເສຍໃຈຄືກັນເນາະ ທີ່ມີຂ່າວອອກມາແບບນັ້ນ. ກໍຄືແກ້ວເອງກໍຮູ້ສຶກວ່າຄົນຜູ້ດຽວນີ້ເຮັດໃຫ້ແບບມັນເສື່ອມເສຍຮອດຄົນລາວຫຼາຍໆຄົນທີ່ເຂົາຊື່ສັດ ທີ່ເຂົາດີຫັ້ນນະ. ແຕ່ວ່າຊິຕັ້ງໃຈຫຼືບໍ່ໄດ້ຕັ້ງໃຈກໍແລ້ວ ແຕ່ວ່າມັນເສຍພາບລັກ. ແມ່ນ ມັນເປັນພາບລວມ ເສຍພາບລັກຄົນລາວເໝືອນກັນ. ມັນເປັນການບໍ່ດີເລີຍ. ແຕ່ກໍຢາກບອກທຸກຄົນທີ່ຊິມາເນາະ ເປັນນ້ອງນ້ອຍ ຫຼືວ່າລຸ້ນໃໝ່ລຸ້ນໃຫຍ່ທີ່ກໍແລ້ວ ກໍເປັນຄຳແນະນຳຈາກສາວລາວ ກໍຄືຫ້າມທຳເດັດຂາດເນາະ ກ່ອນທີ່ຄຸນຈະມາທຳງານໃນເມືອງໄທ ປະເທດໄທ. ສິ່ງນີ້ແຫຼະທີ່ແສງເອງກໍ ຫາກວ່າຄຸນທຳສິ່ງນີ້ໄມ່ໄດ້ນີ້ ຫ້າມເຂົ້າມາທຳງານໃນເມືອງໄທເລີຍນະຄັບ ເພາະວ່າມັນຈະສ້າງຄວາມເສື່ອມເສຍໃຫ້ກັບຄົນລາວ. ນັ້ນກໍຄື ຄຸນຕ້ອງມີຄຸນສົມບັດ ນັ້ນກໍຄື ຂະຫຍັນ ອົດທົນ ຊື່ສັດ ໄມ່ຕ້ອງຂະໂມຍເລັກຂະໂມຍນ້ອຍນະຄັບ. ອັນນີ້ເປັນສິ່ງໜຶ່ງທີ່ວ່າສາວລາວເຕືອນ ຄືຫ້າມທຳເດັດຂາດ. ທີ່ແສງເອງກໍເຫັນດີກັບຂໍ້ນີ້ເນາະ. ເມື່ອຄຸນເຂົ້າມາທຳງານໃນບ້ານເຂົາເມືອງເຂົາເນາະ ຕ້ອງຊື່ສັດສຸດຈະລິດເນາະ. ບໍ່ວ່າເຮົາຈະເປັນແຮງງານຢູ່ໃສກໍແລ້ວແຕ່ເນາະ, ນາຍຈ້າງໄທເຂົາກໍມີຫຼາຍວິທີທີ່ຈະລອງໃຈເຮົາ, ວ່າຈະໄປເຮັດເງິນຕົກ ກະເປົາເງິນຕົກ ສະຕັງຕົກຕ່າງໆ ໃຫ້ເຮົາເຫັນວ່າເຮົານີ້ຈະສົ່ງຄືນເຂົາບໍ່. ອັນນີ້ກໍເປັນການລອງໃຈໄດ້ທ່ານຜູ້ຊົມເນາະ. ຫາກວ່າເຫັນ ໂອ້ ເກັບຊ້ອນໄວ້ ໂອ້ ເລີ່ມແລ້ວຄົນນີ້ໄມ່ຈິງໃຈເນາະ, ເຫັນຕ້ອງສົ່ງເຈົ້າຂອງ. ແລ້ວກໍຍັງມີອີກຫຼາຍວິທີທີ່ເຂົາເຈົ້າລອງໃຈ ແລະ ຄຸນ ກ່ອນຈະມາທຳງານໃນເມືອງໄທ ຄຸນສົມບັດຂໍ້ນີ້ຄຸນຕ້ອງມີເນາະ ກໍຄືຕ້ອງຊື່ສັດ ອົດທົນ ເກັບອອມເນາະ ບໍ່ຕ້ອງຂະໂມຍເລັກຂະໂມຍນ້ອຍ ເມື່ອໄປເປັນແຮງງານ ບໍ່ວ່າຈະເປັນແຮງງານໃຫ້ເຂົາ ແລ້ວກໍລັກເລັກຂະໂມຍນ້ອຍ ອັນນັ້ນອັນນີ້ ສ້າງຄວາມເສື່ອມເສຍ ນີ້ກໍຄືໄມ່ດີນັ້ນເອງນະຄັບ. ອັນນີ້ກໍເປັນຂໍ້ໜຶ່ງທີ່ວ່າສຳຄັນມາກໆ. ຕໍ່ໄປຮັບຊົມຄຳແນະນຳຈາກບ່າວລາວຄົນສຸດທ້າຍ ທ້າຍສຸດນຳກັນວ່າເພິ່ນຈະແນະນຳແບບໃດ. ຄລິບນີ້ຂ້ອຍກໍຊິມາເຕືອນຄົນລາວທີ່ມາເຮັດງານຢູ່ໄທຄືກັນເດີ. ເຮົາມາເຮັດງານໃນໄທຄວນມີເງິນເກັບຢ່າງໜ້ອຍ 10,000 ບາດເນາະ. ເປັນຫຍັງ? ສົມມຸດວ່າມື້ໃດມື້ໜຶ່ງເນາະ ເຮົາຕົກງານ ຫຼືວ່າເຮົາຖືກເລີກຈ້າງຈັ່ງຊີ້ ຢ່າງໜ້ອຍກໍຍັງຊິມີເງິນໄດ້ກິນເຂົ້າກິນນ້ຳເນາະທຸກຄົນເນາະ ເພື່ອໃຊ້ເງິນໃນການໃຊ້ຈ່າຍ ເພື່ອທີ່ຈະຫາງານໄດ້ເນາະ. ບໍ່ແມ່ນຂອງງ່າຍເລີຍເນາະ. ບາງຄົນນະເຈັບເປັນ ບໍ່ມີເງິນບໍ່ມີຄຳນີ້ພໍແຮງ ລຳບາກແຮງເດ້. ເຮົາມາເຮັດງານຢູ່ໄທ ບໍ່ຮູ້ວ່າຊິໄປຢິບໄປຢືມຜູ້ໃດ ມັນຢືມໃຜບໍ່ໄດ້ເນາະທຸກຄົນເນາະ. ເຮົາມາຢູ່ໄທຕ້ອງດູແລໂຕເອງ ຕ້ອງດູແລເຈົ້າຂອງໃຫ້ໄດ້ແຫຼະທຸກຄົນ. ອັນນີ້ຄືຢາກມາເຕືອນຄົນລາວເຮົາຫຼາຍໆຄົນ ບາງຄົນແບບຕິດຫຼິ້ນຕິດທ່ຽວ ຈົນຊິບໍ່ມີເງິນເກັບ. ແຕ່ບາງຄົນກະບໍ່ຄ່ອຍມີງານ ອັນນີ້ຂ້ອຍເຂົ້າໃຈເນາະ. ສຳລັບບາງຄົນທີ່ເຂົາເຈົ້າບໍ່ມີງານເຮັດຈັ່ງຊີ້ທຸກຄົນເນາະ ກໍບໍ່ມີເງິນ ກໍພໍຊິກິນເຂົ້າແຕ່ລະມື້ຍັງບໍ່ພໍ. ແຕ່ວ່າສຳລັບຄົນທີ່ຕິດຫຼິ້ນຕິດທ່ຽວຈົນວ່າບໍ່ເຫຼືອໃຫ້ໂຕເອງເກັບນີ້ ຄວນລະວັງທຸກຄົນ. ມື້ໃດມື້ໜຶ່ງຈັກຊິຕົກງານມື້ໃດກໍບໍ່ຮູ້ເລີຍ ຈັກຊິໄປເພິ່ງພາອາໄສຜູ້ໃດກໍບໍ່ມີເນາະ. ອັນນີ້ຄືຢາກເຕືອນໃຫ້ກັບຄົນລາວເຮົາຫຼາຍໆຄົນທີ່ມາເຮັດງານຢູ່ໄທຄືກັນເນາະ. ຫວັງວ່າຄລິບນີ້ກໍຊິມີປະໂຫຍດເນາະທຸກຄົນເນາະ. ຝາກກົດໄລກົດແຊໃຫ້ບ່າວດອນແດ່ເດີ. ນີ້ກໍເປັນຄຳແນະນຳທ້າຍສຸດຂອງດອນບ່າວລາວເນາະທ່ານຜູ້ຊົມ ຈາກຝັ່ງ ສປປ ລາວ ທີ່ໄປທຳງານຢູ່ໃນເມືອງໄທຫຼາຍປີແລ້ວເນາະ. ເພິ່ນໃຫ້ຄຳແນະນຳແບບນີ້ວ່າເນາະ ຄຸນຄວນມີເງິນເກັບຕິດໂຕຢ່າງໜ້ອຍ 10,000 ບາດ ເພື່ອກັນໄວ້ດີກວ່າແກ້ ເພິ່ນວ່າເນາະ. ໄມ່ຮູ້ວ່າຄຸນຈະຕົກງານເມື່ອໃດເນາະ ການທຳງານນະ ມັນກະມີການປິດງານເນາະ ບໍລິສັດປິດເນາະ ຫາກວ່າຄຸນໄມ່ມີຕັງເລີຍ ແລ້ວກະເປັນການຍ່ຳແຍ່ເນາະ ຄຸນຈະໄປຂໍໃຜກໍໄມ່ໄດ້ເນາະ ໃນການປະທັງຫາງານໃໝ່ເນາະ ການຊື້ເຂົ້າຊື້ນ້ຳແຕ່ລະມື້ແຕ່ລະວັນນັ້ນເອງເນາະ. ແລ້ວກະການເຈັບປ່ວຍ ເຈັບໄຂ້ໄດ້ປ່ວຍ ກໍບໍ່ມີໃຜທີ່ປາດຖະໜາຫາເນາະ ສິ່ງທີ່ເຈັບເປັນເນາະ ເປັນໄຂ້ ເປັນພະຍາດທີ່ໂລຄາຕ່າງໆ ໄມ່ມີໃຜປາດຖະໜາເຖິງ. ແຕ່ກໍລະນີວ່າເນາະຄັບ ຕົວຢ່າງວ່າຄຸນເປັນໄຂ້ເປັນນັ້ນເປັນອະໄລຍັງໄງມານີ້ ໄມ່ສະບາຍມານີ້ ຫາກຄຸນໄມ່ມີເງິນນີ້ ມັນກໍຈະເປັນສິ່ງໜຶ່ງທີ່ວ່າລຳບາກເນາະ. ກໍເຜື່ອວ່າໄມ່ມີງານທຳເນາະ ຫາກວ່າຄຸນມາໄທຄັ້ງແລກ ທ່ານຜູ້ຊົມເນາະ ຕ້ອງມີເງິນຢ່າງໜ້ອຍ 10,000 ບາດເນາະ ໃນການມາຫາງານນະ. ໄມ່ໃຊ່ວ່າຄຸນມາຫາວັນນີ້ໄດ້ພຸ່ງນີ້ເລີຍເນາະ ກໍລະນີວ່າຄຸນມາຫາງານເອງເນາະ ຕ້ອງມີເງິນ. ແລະ ຢ່າງໃດກໍຕາມ ທ່ານຜູ້ຊົມເນາະ ກ່ຽວກັບຄົນລາວເນາະ ທີ່ຈະມາທຳງານໃນເມືອງໄທ ປະເທດໄທ ກໍທຳຕາມທີ່ວ່າຄົນລາວດ້ວຍກັນນີ້ແຫຼະ ເຂົາຝາກເຖິງຄົນລາວທີ່ຈະມາທຳງານ ເພາະເຂົາເຈົ້າກໍຜ່ານຮ້ອນຜ່ານໜາວເນາະ ມາຫຼາຍສະໝໍລະພູມແລ້ວເນາະ. ເຂົາມາຢູ່ເມືອງໄທນີ້ ເຂົາເຈົ້າຮູ້ໝົດແລ້ວເນາະ ວ່າເປັນແນວໃດຢ່າງໃດເນາະ ເຂົາເຈົ້າຈຶ່ງອອກມາຕັກເຕືອນຄົນລາວດ້ວຍກັນ ທີ່ວ່າກຳລັງຫິ້ວກະປອກກະເປົາຢູ່ໃນຕອນນີ້ເນາະ ຄິດຈະມາທຳງານເມືອງໄທນີ້ນະຄັບ ທຳຕາມຄລິບທີ່ວ່າສາວລາວຫຼາຍຄົນ ໜຸ່ມລາວເພິ່ນແນະນຳເຂົ້າມາຫັ້ນເອງນະຄັບ. ແລະ ຄລິບວິດີໂອນີ້ ດິແສງຈະຂໍຈົບຄລິບລົງພຽງເທົ່ານີ້ ແລະ ທ່ານຜູ້ຊົມທຸກຄົນທີ່ເຂົ້າມາຮັບຊົມຄລິບວິດີໂອ ມີມຸມມອງຄວາມຄິດເຫັນຢ່າງໃດບ້າງ ກໍຄອມເມັນມາໃນໃຕ້ຄລິບວິດີໂອໄດ້. ພົບກັນໃນຄລິບໜ້າ. ສຳລັບຄລິບນີ້ຂໍກ່າວຄຳວ່າ ສະບາຍດີ ສະຫວັດດີຄັບ.